ትንቢተ ዘካርያስ ነቢይ ምዕራፍ 2። ወካዕበ አንሣእኩ አዕይንትየ ወርኢኩ ወነዋ ብእሲ ወውስተ እዴሁ ሐብለ መስፈርት። ወእቤሎ አይቴ ተሐውር አንተ? ወይቤለኒ ከመ እስፍራ ለኢየሩሳሌም ወአእምር ሚ መጠን ኑኃ ወሚ መጠን ራኅባ። ወእንዘ ይቀውም ዝኩ መልአክ ዘይትናገረኒ መጽአ ካልእ መልአክ ወተቀበሎ ወይቤሎ ሩጽ ወበሎ ለዝኩ ወሬዛ ይመስለከኑ ዘእንበለ ፍሬ ኑዓ ትነብር ኢየሩሳሌም እምብዙኅ ሰብእ ወእንስሳ ዘማእከላ ወአነ እከውና ጥቅመ እሳት ዐውዳ ይቤ እግዚአብሔር ወእከውና ክብረ በማእከላ። ኦ ጉዩ ሕዝብየ እምብሔረ ሰሜን ይቤ እግዚአብሔር እስመ እምአርባዕቱ ነፋሳተ ሰማይ አስተጋብኦሙ ይቤ እግዚአብሔር ውስተ ጽዮን ወይድኅኑ እለ ይነብሩ ውስተ ባቢሎን። እስመ ከመዝ ይቤ እግዚአብሔር ዘኵሎ ይመልክ ወተአምሩ ከመ ፈነወኒ እግዚአብሔር ድኅረ ስብሐቲሁ ውስተ አሕዛብ እለ ሐብለዩክሙ ወኵሉ ዘገሰሰክሙ ከመ ዘገሰሰ ብንተ አዕይንቲሁ። ወናሁ አነ አመጽእ እዴየ ላዕሌሆሙ ወይከውኑ ሕብልያ ለእለ ይትቀነዩ ሎሙ ወየአምሩ ከመ ፈነወኒ እግዚአብሔር ዘኵሎ ይመልክ። ተፈሥሒ ወተሐሠዪ ወለተ ጽዮን እስመ ናሁ አነ እመጽእ ወአኀድር ማእከሌኪ ይቤ እግዚአብሔር። ወይመጽኡ ብዙኃን አሕዛብ ኀበ እግዚአብሔር ይእተ አሚረ ወይከውንዎ ሕዝቦ ወይነብሩ ማእከሌኪ ወተአምሪ ከመ ፈነወኒ ኀቤኪ እግዚአብሔር ዘኵሎ ይመልክ። ወያወርሶ እግዚአብሔር ለይሁዳ መክፈልቶ በምድር ቅድስት ወዓዲ የኀርያ እግዚአብሔር ለኢየሩሳሌም ወይፈርህ ኵሉ ዘነፍስ እምቅድመ ገጹ ለእግዚአብሔር እስመ ተንሥአ እማኅደረ መቅደሱ።